ତାଙ୍କର ଲାଗି ବି ଇଟା ଚିଠି ଅଛି। ହଁ। ନେଇ କହବ ପରକେ, ଧେଇଁ ଆସି ଘରକେ। ଦିଆ କେ ଦିଆ ଓ ଦିଆ କେ ଟେଢ଼ ଦିଆ। ତଲ୍ ବୁଡ୍ଡା ଖସେ ଖସେ ଉପର ବୁଡ୍ଡା ହସେ। ର ର ରେ ଉପର ବୁଡ୍ଡା, ତୋର ଦିନ କାଲ ଆସେ। ତାଲ ଗଛ ଦେଖିଛ ବାବୁ? ହଁ। ତାଲ ଗଛେ ସବୁ ବୁଡ୍ଡା, ତାଲ ବୁଡ୍ଡା ମାନେ ଥିସି। ଯେତେବେଲେ ତଲର ବୁଡ୍ଡାଟା ଖସି ପଡୁଥିସି, ହଁ, ହଁ। ଉପର ବୁଡ୍ଡା ମାନେ ହି ହି ହା ହା ହା। ହଁ, ତୋର ଦିନ କାଲ ଆସିଗଲା, ତୁଇ ତଲେ ପଡି ଯାଉଛୁ। ହଁ। ସେ ତଲର ବୁଡ୍ଡା ଯେତେବେଲେ ପଡି କରି ଉପର ବୁଡ୍ଡାକେ ଠକାସି ଆର୍ କାଁ ବଲସି? ତଲ ବୁଡ୍ଡା ଖସେ ଖସେ ଉପର ବୁଡ୍ଡା ହସେ, ଉପର ବୁଡ୍ଡା ହସୁଛେ, ତଲ ବୁଡ୍ଡା ଖସିଗଲା। ହଁ। ତଲ ବୁଡ୍ଡା ବୋଲୁଛେ, ର ର ରେ ଉପର ବୁଡ୍ଡା, ତୋର ଦିନ କାଲ ଆସେ। ହଁ। ମୁଇଁ ମୋର ପ୍ରଶ୍ନ ହସଲା ବେଲେ ପିଲା ଦାନ୍ତ ଦେଖଉଥିଲେ। ହଁ। ତାଙ୍କର ପ୍ରଶ୍ନ ଥି ମୁଇଁ ବି ଦାନ୍ତ ଦେଖାମି। କେନ୍ତାର ଦାନ୍ତ ଦେଖାବ ଗୋ? ନାଇଁ ଗୋ, ତମେ କାଣା କର? ତୁମେ ପଢ, ମୁଇଁ ତ ପଢବା ଏତେ ନାଇଁ ଜାନେ। ତମେ କ୍ଲୋଜ ଅପ୍ କରସ। ତମେ କେନ୍ତା ଦାନ୍ତ ଦେଖାବ ଗୋ? ଆମେ ଯାଉଥିନୁ ଯେନ୍ ବାଟ। କାଁ ହେଲା ଗୋ ଖେକରଲି? ଖେକରଲି ନି ବଲବୁ, ମାକରଲି ପଛେ ବଲବୁ। ମାକରଲି। ଆମେ ଯାଉଥିନୁ ଯେନ୍ ବାଟେ, ସେ ଆସୁଥିଲା ସେ ବାଟେ। ମୋର୍ ବୁଆ ଯାହାକେ ଜୁହାର କଲା, ସେ ମୋର୍ ପାଦ ତଲେ ପଡଲା। ବୁଆ, ତାର ବୁଆ ତାକେ ଜୁହାର କରୁଛି। ଆମେ ଯାଉଥିଲୁ ଯେନ୍ ବାଟେ, ସେ ଯାଉଥିଲା ସେ ବାଟେ। ସେ ବାଟେ। ମୋର୍ ବୁଆ ଯାହାକେ ଜୁହାର କଲା, ସେ ମୋର୍ ପାଦ ତଲେ ପଡଲା। ପଡଲା। ତାର ବୁଆ ତାକେ ଜୁହାର କରିଥିଲା, କିନ୍ତୁ ସେ ଜୁହାର କଲା ଲୋକ ସେ ତାର ପିଲାର ପାଦ ତଲେ ପଡିଥିଲା। ଇଟା କେଉଁ ପୁରାଣର ରୀତି, ତୁମେ କହିଦେବ ଶ୍ରୀପତି, ପୃଷ୍ଠା ସହିତେ ପ୍ରମାଣ ଦେବ, ନହେଲେ ଶ୍ୟାମ ବନ୍ଧୁ ଢୋଲିଆ ନ ଛାଡ଼ିବ। ହଁ, ଏଟା ଏନ୍ତି ନାଇଁ, ଡୁପ୍ଲିକେଟ ମାନେ ନାଇଁ ଚଲବାର ବୋଲି କରି ଚାଲୁଛେ। ଯେନ୍ଟା ଦେବ ପୁରାଣ ସହିତ ପ୍ରମାଣ। ଆର୍ ପୁରାଣ ସହିତ ପ୍ରମାଣ। କେନ୍ତା ମୋର୍ ବେଲେ ହସୁଥିଲ ବାବୁ? ହଁ। ଇଟା ଆଇଛନ୍ ଯେ ଝାଲଗମ ଖେସରି ଯିବା। ମୁଇଁ ବଦେଇ ଦେସି। କେନ୍ତା ହେଲା, ଢେଣା ବୁଢା ହଉଛୁ? ଆର୍ ନାଇଁ ଖାଇଲେ ଖାଇବୁ। ବାତି ବାତି ଲାଗୁଛି। ସେଟା ଦିଅ, ମୋର୍ ପ୍ରଶ୍ନ ମୁଇଁ ଦେଇ ସାରିଲି। ତମେ କାଇଁ ଦେଖିଥିବ? ମୁଡ଼ି ଗାଜି ଦେଲା ନାଇଁ, ପିଲା କହି ନି ପାରେ ଖେଦ। ମୁଡ଼ି ଗାଜଲା। ଏ ମା, ଇଟା ହଳଦୀ ପେନ୍ ଆନ୍, ପିଆ। ମୁଇଁ ଯାଉଥିଲି ଯେନ୍ ବାଟେ, ସେ ଯାଉଥିଲା ସେ ବାଟେ। ସେ ବାଟେ। ମୋର୍ ବୁଆ ଯାହାକେ ମୁଡ଼ିଆ ମାରଲା, ହଁ, ସେଇ ମୋର୍ ପାଦ ତଲେ, ସେଇ ମୋର୍ ପାଦ ତଲେ ପଡଲା। ପଡଲା। ସଖା ହୋ। ଏ ବୁଆ। ଆମର୍ ସାଲିକେଲା ଗ୍ରାମର ଲୋକ ହଁ, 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 ବଡ଼ ବଡ଼ କୋଶ୍ଚିନ୍ ମାନେ କରୁଛନ୍ ସଖା। ଏନି ପରେ ସାଗୁନବାଡ଼ି ସାଲେ ନି, ଆମର୍ ଗାଁ ସାଲେକେଲା, ଆରୁ ହେନ୍ତି ସେନ୍ତିଟା ଆମର୍ ଲଗେ। ଲାଞ୍ଜିରେ ନେଇ ଦେଖବ ପାଞ୍ଜି। ଆମେ ଯାଉଥିଲୁ ଯେଉଁ ବାଟେ, ସେ ଆସୁଥିଲା ସେଇ ବାଟେ, ମୋର ବୁଆ ଯାହାକେ ଜୁହାର କଲା, ସେ ମୋର ପାଦ ତଲେ ପଡ଼ଲା। କିଏ ଏଇଟା? କାହାର କଥା ହେଇଥିବା? କେନ୍ ପୁରାଣର କଥା ହେଇଥିବା? ମାଇ ଗୋ, ଏଇଟା କାଲକେ କହିଦେମି। ଆର୍ ହସବ କେଁ? କେନ୍ତା ହେଲା? ହଁ। ହଁ? ହଁ। ନିଦ୍ ଆସୁଛେ ନା କେଁ? ଶୁଇଯିବ। ଚା ପିଇବୁ? ମାଇ ଗୋ। ଚା ପିଇବୁ? ଏଇଟା କେନ୍ ଯୁଗର କଥା ଜାନିଛ ଗୋ ମାଇ? କେନ୍ ଯୁଗର କଥା ଗୋ ବାବୁ? ସତେ କଥା ନା? ହଁ, ହଁ। ମାଇ ଗୋ, ଏ ମୋର୍ ଚପା ବରନା ଲୋ ଚନ୍ଦ୍ର ବଦନା। ଆହା। ଏ ମୋର୍ ଚପା ବରନା ଲୋ ଚନ୍ଦ୍ର ବଦନା। ଏ ଦୁଇଟା ନାକେ ଗୀତ। ତତେ ବୁଝାଇ କହିବି ଗୋ, ବୁଝାଇ କହିବି। ତତେ ବୁଝାଇ କହିବି ନବନ ବୀଣା, ନବନ ବୀଣା। ଏ ମୋର୍ ଚପା ବରନା ଲୋ ଚନ୍ଦ୍ର ବଦନା। କାଣା ହେଇଥିଲା ଗୋ ବାବୁ? ମାଇ ଗୋ, କହ। ଆଗୋ କଂସ ରାଜା ବନ୍ଦୀ ଘରେ ହେଲି ମୁଇଁ ଜନମ, ମାଇ ହେଲି ମୁଇଁ ଜନମ। ହାୟ ହାୟ। ବସୁଦେବ ତମ୍ବା ଖପରାରେ ପୁଣ, ବସୁଦେବ ତମ୍ବା ଖପରାରେ ପୁଣ। କଂସ ରାଜା। ହୟ, ହୟ। ହଁ, ହଁ। ଦେଖ ନେଉଥିଲା ମାଇ ତଳରେ ସିନା, ଖବରେ ସିନା। ହଁ। ଏ ମୋର୍ ଚପା ବରନା ଲୋ ଚନ୍ଦ୍ର ବଦନା। କଂସର ବନ୍ଦୀ ଘରେ ଜନ୍ମ ହେଲେ। ଯେତେବେଳେ ମୁଇଁ କଂସର ବନ୍ଦୀ ଘରେ ଜନ୍ମ ହେଇଥିଲି ଗୋ ମା। ଆଚ୍ଛା, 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 ଆଚ୍ଛା। ବସୁଦେବ କାଣା କଲେ? କାଣା କଲେ? ତମ୍ବା ଖପରାରେ କୃଷ୍ଣଙ୍କୁ ଭରି କରି ମୁଣ୍ଡେ ବୋହିଛନ୍। ଓହୋ, ବେଲେ ଗୋପପୁରକେ ଛାଡ଼ବା ଲାଗି ଯାଉଛନ୍। ହଏ, ହଏ। ଆଚ୍ଛା, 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 ଆଚ୍ଛା। ଆଗୋ ଦ୍ୱାଦଶ ଶିଙ୍କୁଳି ମାଇ ଫିଟି ପଡ଼େ ଦୂରେ ଗୋ, ଫିଟି ପଡ଼େ ଦୂରେ। ହଁ। କବାଟ ଫିଟିଲା ନାଇଁ ଅର୍ଗକୁ ଉତରେ। ଦେଖ ଉଗ୍ରସେନ ଆସି ବାଟ ଓଗାଲିଲା। ହଁ, ହଁ। କୃଷ୍ଣ, କୃଷ୍ଣ। ଉଗ୍ରସେନ। ଉଗ୍ରସେନ ଆସି ବାଟ ଓଗାଲିଲା। ପାବନା ତତେ ବୁଝାଇ କହିବି ପୁରାଣ ନା ଗାବରଣା। କେନ୍ଟା କାଲି? ଏ ମୋ ଚପା ବରଣା ଲୋ ଚନ୍ଦ୍ରବଦନା। ମାଇ ଗୋ, ଆଗୋ ଯେତେବେଲେ ବସୁଦେବ ମତେ ନେଇଗଲେ ମାଇ, ମତେ ନେଇଗଲେ। ଆହା! ଉଗ୍ରସେନ ବାଟରେ ଯେ ବାଟ ଓଗାଲିଲେ। ଉଗ୍ରସେନ ବାଟରେ ଯେ ବାଟ ଓଗାଲିଲେ। ଆଗୋ କରପତ୍ର ଯୋଡ଼ି ମାଇ, କରପତ୍ର ଯୋଡ଼ି ଗୋ, କରପତ୍ର ଯୋଡ଼ି। ଆହା! ବସୁଦେବ କହେ ମତେ ରାସ୍ତା ଦିଅ ବଡ଼ି, ଆହା! ରାସ୍ତା ଦିଅ ଛାଡ଼ି। ବୋଇଲେ ମୁଇଁ ବସୁଦେବ। ହଏ, ହଏ। ଆରୁ ବାବୁ କୃଷ୍ଣ। ମୁଇଁ କୃଷ୍ଣ। ମତେ ଯେତେବେଲେ ବସୁଦେବ ମୁଣ୍ଡରେ ବୋହି କରି ଯାଉଛନ୍ କଂସ ରାଜାର ବନ୍ଦୀ ଘରନୁ, ହଁ, ହଁ। ତ ବାଟେ ବାଟ ଓଗାଲୁଛନ୍ କିଏ? କିଏ? ଉଗ୍ରସେନ। ଉଗ୍ରସେନ ବେଲେ କିଏ? ଉଗ୍ରସେନ ହେଲେ ମଥୁରା କଟକର ରାଜା। ସର୍ବପ୍ରଥମେ ରାଜା। ରାଜା ଥିଲେ। ଆଚ୍ଛା। କଂସର ବାପା। ଆଉ ଦେବକୀର ବାପା ହେଲେ ସେଇ ଉଗ୍ରସେନ। ତ କର୍ମ ବଳରେ ସେମାନେ ଜଗୁଆଲି ହିସାବେ କାମ ଜଗୁଆଲି। ହଁ। ଯେ ବାପାକେ ସେଟା ଜଗୁଆଲି ବନେଇ କରି ରଖି। ହଁ, ହଁ, ଜଗୁଆଲି। ବସି କଂସ। ତାପରେ କାଣା ହେଲା ଜାନିଛ? ଆଚ୍ଛା, ଆଚ୍ଛା। ଦେଖ ଉଗ୍ରସେନ ବାଟେ, ଦେଖ ଉଗ୍ରସେନ ବାଟେ କଲା ଟିମନା ଚପା ବରନା। ତ ବସୁଦେବ ଯେତେବେଲେ କୃଷ୍ଣଙ୍କୁ ନେଇକରି ଯାଉଛନ୍, ଇଟା ବସୁଦେବ, ହଁ। ମୁଇଁ ହେଲି କୃଷ୍ଣ, ହଁ। ତୁମେ ହେଲ ଉଗ୍ରସେନ। ଉଗ୍ରସେନ ଯେତେବେଲେ ବସୁଦେବ ଦେଖିଦେଲେ, ହଁ। ଆର୍ କରପତ୍ର ଯୋଡ଼ି କରି କହୁଛନ୍, ମତେ ବାଟ ଟିକେ ଛାଡ଼ି ଦିଅ। ମୋର ଆଜ୍ଞାରେ ଏଇ ମଥୁରା କଟକରେ କିଏ ଚାଲି ଚାଲି ଅଧରାତ୍ରରେ ବାହାରୁଛ ବୋଲିକରି ଉଗ୍ରସେନ କହୁଛନ୍। ଆଉ ରାସ୍ତାକେ ଅଟକେଇ ଦେଇଛନ୍ ବସୁଦେବ। ମୋର୍ ବସୁଦେବ ବାପା କାଣା କହିଲେ ଜାନିଛ ଗୋ ମାଇ? କାଣା କହିଲେ? ଉଗ୍ରସେନଙ୍କର ପାଦ ତଲେ ପଡ଼ିଗଲା ଆର୍ ମତେ ଯେନ୍ତା କଲେ ବି ରାସ୍ତା ଟିକେ ଦିଅ, ଛାଡ଼। ଏ ବୁଆ, ଶୁଣ ନୁ, ଏ ବୁଆ, ଶୁଣ ନୁ, ମୋର୍ ଛୁଆକେ ନଉଛେ ବୁଆ। ମତେ ବାଟ ଟିକେ ଛାଡ଼ି। ଏ, ଛାଡ଼ିବି ନାହିଁ। ମତେ ତ କଂସ ଆଦେଶ ଦେଇଛେ ଜଗୁଆଳି ହିସାବରେ। କଂସର ଆଦେଶ ରାଜାଙ୍କୁ ମୁଁ, ଯଦି ରାଜାଙ୍କର ଆଦେଶ ଯଦି ମୁଇଁ ନାଇଁ ପାଳନ କରିବି ବେଲେ ନର୍କ ଭୋଗ କରିବି, ମତେ ରାଜା ଶୂଲ୍ୟରେ ବସେଇଦେବା। ତ ପ୍ରଶ୍ନର ହେଲା ଗୋ ମାଇ, ହଁ। ଆମେ ଯାଉଥିଲୁ ଯେଉଁ ବାଟେ, ସେ ଆସୁଥିଲା ସେ ବାଟେ। ମାନେ ଉଗ୍ରସେନ ବସୁଦେବ ଆଉ କୃଷ୍ଣଙ୍କୁ ବାଟ ଓଗାଲୁଛନ୍। ହଁ। ତ ଯେତେବେଲେ ଦୁହିଁଙ୍କର ସାମ୍ନା ସାମ୍ନି ହେଇଯାଇଛେ, ଆଚ୍ଛା, ଆଚ୍ଛା। ମୋର୍ ବୁଆ ଯାହାକେ ଜୁହାର କଲା, ମାନେ ବସୁଦେବ କାଣା କଲେ? ଉଗ୍ରସେନଙ୍କର ପାଦ ପଡ଼ିକରି ଜୁହାର କଲେ, ଆର୍ ମତେ ବାଟ ଟିକେ ଛାଡ଼ି ଦିଅ ବୋଲୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର୍ ବାପାକେ ଯାହାକେ ଜୁହାର କଲା, ହଁ। ସେ ମୋର୍ ପାଦ ତଲେ ପଡ଼ଲା। ବୋଇଲେ କେନ୍ତା ଏଇଟା ପାଦ ତଲେ ପଡ଼ଲା? ତା ପାଦ ତଲେ ପଡ଼ଲାଟା କାଣା ଜାନିଛ? କାଣା ହେଲା? ଆହା, ଶ୍ରୀକୃଷ୍ଣ ମାଇ ଚତୁର୍ଦ୍ଧା ମୂରତି ଦେଖିଲେ ଗୋ, ମୂରତି ଦେଖିଲେ। ଉଗ୍ରସେନ ଶିରେ ଦେଖ ପାଟ ଯେ ବାନ୍ଧିଲେ। ଉଗ୍ରସେନ ଶିର ଦେଖ ପାଟ ଯେ ବାନ୍ଧିଲେ। ଆଗୋ ହରିବଂଶ, ଆଗୋ ହରିବଂଶ ତୃତୀୟ ଖଣ୍ଡେ ରହିଛି ପ୍ରମାଣ ମାଇ, ରହିଛି ପ୍ରମାଣ। ଦେଖ ରସାନନ୍ଦ ଗୁରୁ, ରସାନନ୍ଦ ଗୁରୁ। ଦେଖ ରସାନନ୍ଦ ଗୁରୁ କଲେ ରଚନା, କରେ ରଚନା। ଏ ମୋର୍ ଚମ୍ପା ବରନା ଲୋ ଚନ୍ଦ୍ର ବଦନା। ଆହା। ଏ ମୋର୍ ଚମ୍ପା ବରନା ଲୋ ଚନ୍ଦ୍ର ବଦନା। ମୋର୍ ବୁଆ ଯାହାକେ ଜୁହାର କଲା, ହଁ। ସେ ମୋର୍ ପାଦ୍ ତଲେ ପଡ଼ଲା। ବୋଲେ ଉଗ୍ରସେନକେ ବସୁଦେବ ଜୁହାର କରିଥିଲେ ବାଟ୍ ଛାଡ଼ି ଦେବାର୍ ଲାଗି। ହଁ। କୃଷ୍ଣ ତାଙ୍କର ଚତୁର୍ଦ୍ଧା ମୂରତି ଦେଖେଲେ। ସେ ଚତୁର୍ଦ୍ଧା ମୂରତି କେନ୍ତା କରି ସଖା ଦେଖିଥିଲେ, ଦେଖିଦେମା ଟିକେ। ଉଗ୍ରସେନଙ୍କୁ ଯେତେବେଳେ କୃଷ୍ଣ ଚତୁର୍ଦ୍ଧା ମୂରତି ଦେଖିଥିଲେ, ହଁ। ଉଗ୍ରସେନଙ୍କର ଶିରେ ପାଟ ବାନ୍ଧିଦେଲେ, ହଁ। ଆଉ ଆଜିଠାରୁ ତୁମେ ମଥୁରା କଟକର ରାଜା ହେଲ। ଆଚ୍ଛା, ଆଚ୍ଛା। କଂସକୁ ମୁଇଁ ମାରମି ବୋଇଲେ ଗୋ। ଆଉ ଚତୁର୍ଦ୍ଧା ମୂରତି ଦେଖେଇ ଦେଇଥିଲେ। ନମସ୍ତେ ନୀଳମାଧବ, ହେ ଧବ ଜ୍ଞାନ, ଆଚରିଲି ହରି କରି ତବ ଦର୍ଶନ, ଆଚରିଲି ହରି କରି ତବ ଦର୍ଶନ। ଇ ଭଗବାନ। ମୁଁ ବୁଦ୍ଧ, ମୁଁ କଳ୍କୀ, ମୁଁ ହେଲି ସକଳ ପ୍ରାଣୀର ରଚୟିତା। ମୋ ନାଁ ହେଉଛି ସେହି ବିଶ୍ୱ ବ୍ରହ୍ମାନିଦା ବିଷ୍ଣୁ। ହେ ଉଗ୍ରସେନ, ଆମ ଯିବା ରାସ୍ତା ପଥଟା ଛାଡ଼ି ଦିଅ। ଆମ ପଥଟା ଛାଡ଼ି ଦିଅ। ମୁଇଁ ହେଲି ସ୍ୱୟଂ ନାରାୟଣ। ଯେତେବେଳେ ଚତୁର୍ଦ୍ଧା ମୂରତିକେ ଧାରଣ କରିଥିଲେ, ତ ସେଇ ଉଗ୍ରସେନ ତାଙ୍କର ପାଦ ତଲେ ପଡ଼ିଗଲେ। ଉଗ୍ରସେନ ଯାଇକରି କୃଷ୍ଣ ପାଦ ତଲେ ପଡ଼ିଗଲେ, ଆଉ ମୁଁ ଧନ୍ୟ ହେଇଗଲି ପ୍ରଭୁ। ଆଚ୍ଛା, ଆଚ୍ଛା। ନାରାୟଣଙ୍କର ମୋର ବୁଆ, ଆମେ ଯାଉଥିଲୁ ଯେନ୍ ବାଟେ, ସେ ଯାଉଥିଲା ସେ ବାଟେ। ସେ ବାଟେ। ମୋର ବାପା ଯାହାକେ ଜୁହାର କଲା, ସେ ପଡ଼ଲା ମୋର ପାଦ ତଲେ। ମୋର ସେଇ ପଡ଼ଲା, ସେ ମୋର ପାଦ ତଲେ। ସେ ମୋର ପାଦ ତଲେ ପଡ଼ଲା। ବୋଇଲେ ସେଇ ଉଗ୍ରସେନ କାଣା କରିଥିଲେ? ନାରାୟଣଙ୍କର ପାଦେ ପଡ଼ିଥିଲେ ଗୋ ମାଇ। ଆଉ ଏଇଟା ହରିବଂଶ ତୃତୀୟ ଖଣ୍ଡରେ ପୃଷ୍ଠା ହେଲା 78 ପୃଷ୍ଠାରେ ଅଛେ ସଖା। ନା, ଏ ପିଲା, ହେତିନେ ଲେଖା ହେଇଛେ ବେଲେ ଦେଖି ଦେଖି କରି କହୁଛେ ଯେ। ନାଇଁ ଗୋ, ନାଇଁ ଲେଖା ହେବା, ପ୍ରଶ୍ନ ଅଛି। ଆମେ ଯାଉଥିଲୁ ଯେଉଁ ବାଟେ, ସେ ଆସୁଥିଲା ସେଇ ବାଟେ, ମୋର ବୁଆ ଯାହାକେ ଜୁହାର କଲା, ସେ ମୋର ପାଦ ତଲେ ପଡ଼ଲା। ପ୍ରଶ୍ନର ଉତ୍ତର ହେଲା, ଦ୍ୱାପର ଯୁଗର କଥା। ଯେତେବେଳେ କଂସ ରାଜା ବନ୍ଦୀ ଗୃହରୁ ଯାଉଥିଲେ ବସୁଦେବ, ହଁ, ହେଲା। ବାଟେ ଉଗ୍ରସେନ ବାଟ ଅଗାଲି ଥିଲେ, ଆଉ ଉଗ୍ରସେନଙ୍କୁ ପ୍ରଭୁ ନାରାୟଣ ଚତୁର୍ଦ୍ଧା ମୂରତି ଦେଖେଇ ଦେଇ କରି ଗୋ ମାଇ। ଆଚ୍ଛା, ଆଚ୍ଛା। ଯିଏ ଯାହାକେ ଜୁହାର କରୁଥିଲେ, ମାନେ ବସୁଦେବ ଉଗ୍ରସେନକୁ ଜୁହାର କରୁଥିଲେ, ହେଲେ ସେଇ ଉଗ୍ରସେନ କୃଷ୍ଣଙ୍କୁ ଜୁହାର କରିଥିଲେ ଗୋ ମାଇ। ତମର ଚତୁର୍ଦ୍ଧା ମୂରତି ଦେଖିକରି ମୁଇଁ ଅତ୍ୟନ୍ତ ଖୁସି ହେଇଗଲି। ତାହେଲେ ଗୋ ମାଇ, ମତେ ଭିତରକେ ନିଅ। ଆଗୋ ଶୁଣି ରାଧିକା ହୋଇଲେ ମୌନ। ଅଦର ଆରତି ପ୍ରଭୁ ନନ୍ଦନନ୍ଦନ। ଆଗୋ ରାଗେ କବାଟକୁ ମାଇଲେ ଲାତେ, ଫିଟିଲା ଅଗଲା ଖଞ୍ଜି ସହିତେ, ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୁଜ ତୁଲି ନାରାୟଣ, ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ଏକସିଆ ବାଲା ବାବୁକେ ଟିକେ ଆନ, ବାବୁକେ ନନି ଆଜି। ଏକସିଆ ନନି ଗୋ। ନନି। ସେ ନନିକେ ଟିକେ ଜଲଦି ଆନ, ଆମେ ନଚାମୁ। ଆମେ ନଚାମୁ, ଟେକାମୁ, ସେକା ସରା କରମୁ, କୁଦା ଫୁଦା କରମୁ, ପୋଟରି। ଗୋଟେ ତ ଖାଲି ତୁମ କରିଛୁ। ଭଜନ ଟୁକା। ନାରାୟଣ ହେ, ଲୀଳାମୟ ହରି ଲୀଳା ଲଗେଇଛ। ନାରାୟଣ ହେ, ଦିଲ ଲଗେଇଛ। ହେ ନାରାୟଣ ହେ ଲୀଳାମୟ ହରି ଲୀଳା ଲଗେଇଛ। ଲକ୍ଷ୍ମୀ ସରସ୍ୱତୀ ପାଦ ଚାପୁଛନ୍ତି, ଲକ୍ଷ୍ମୀ ସରସ୍ୱତୀ ପାଦ ଚାପୁଛନ୍ତି, ଅନନ୍ତ ଶୟରେ ନିଜେ ଶୋଇଛ। ହୋ ପ୍ରଭୁ, ବୃନ୍ଦାବନେ କେତେ କେଳି କରିଛ। ନାରାୟଣ ହେ ଲୀଳାମୟ ହରି ଲୀଳା ଲଗେଇଛ। ନାରାୟଣ ହେ ଲୀଳାମୟ ହରି ଲୀଳା ଲଗେଇଛ। ଗୋପରେ ରାଧିକା ବୃନ୍ଦାବନେ ଏକା, ମୁରଲୀ ଫୁଙ୍କିଛ ତୁମେ ଗିରିଟେକା, ମଥୁରାଥି ମାମୁଁ ମାରିଛ। ବୃନ୍ଦାବନେ କେତେ କେଳି କରିଛ। ନାରାୟଣ ହେ ଲୀଳାମୟ ହରି ଲୀଳା ଲଗେଇଛ। ନାରାୟଣ ହେ ଲୀଳାମୟ ହରି ଲୀଳା ଲଗେଇଛ। ଝୁଲ ରେ। ଛୁଆ କହିଦିଅ, ଯେନ୍ତା କରି ବି ଟିକେ ଦୟା କରି ଆନବେ। ଆମେ ଛୁଆକେ ନଚାମା, ଆଶୀର୍ବାଦ କର୍ମା, ମା ବେଞ୍ଜାରିନ, ମା ଦକ୍ଷିଣକାଳୀ ସମସ୍ତଙ୍କର ଆଶୀର୍ବାଦ ପାଇବା ତମର ଛୁଆ।